ଆମେ ଜୁମ୍ ଲାଇନ୍ ମାରୁ ନା ବୋ। ଶୁଣ ଶୁଣ ମନ ଗୋ, ମୋହର ବଚନ। ଶୁଣ ଶୁଣ ମନ ଗୋ, ମୋହର ବଚନ। ଦୂତିକାର ଜନ୍ମ ତୋତେ ଦେବି ମୁଁ ପ୍ରମାଣ, ଦେବି ମୁଁ ପ୍ରମାଣ ଗୋ ବାବୁ, ମନ ଦେଇ ଶୁଣ। ଦେବି ମୁଁ ପ୍ରମାଣ ଗୋ ବାବୁ, ମନ ଦେଇ ଶୁଣ। ଆଗୋ ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ଗୃହସ୍ଥ ମତେ ପୁଛିଲ। ଶାରଦା ଅଟନ୍ତି ମୋହର ମାତା, ଇ ବିଶ୍ୱ ଅଟନ୍ତି ମୋହର ପିତା ଯେ, ଭୈରବ ମୋହର ପତି। କାଁ ହେଲା ଗୋ? ତମର ଘଇତାର ନାଁ ଧରିଦେଲ ଯେ ଗୋ। ତମେ ତ କହେଲ ତମର ଘଇତାର ନାଁ କହବ, କେନ୍ ଗାନ ବିହା ହେଇଛ, କେନ ଜନମ ହେଇଛ, କାଁ ମାସେ, କାଁ ଦିନେ, ଆର୍ କହିଦେଲି, କାଁ ହେଇଗଲା? ଇ ଟିକରାପଡ଼ା ଶିଖେଇ ଯାଇଛ ଆମର ବଡ଼ମା ମାନକୁ? କାଁ ବୋଲି? ଘଇତାର ନାଁ ଧରବ ବୋଲି। ଘଇତାର ନାଁ ଧରବ ବୋଲି। ହେ ବଡ଼ମା ମାନେ ବି ଗୁରୁ ପଇସା ଉଠାସନ୍ ଯେ ଧରସନ୍। ନାଇଁ ଧରନ୍। ବୁଧବାର ଦିନେ, ଶୁକ୍ରବାର ଦିନେ, ସୋମବାର ଦିନେ। ଆମର ଘରେ ନାଇଁ ଧରନ୍। ହେ ବଡ଼ମା ମାନେ କାଣା, ମୁଇଁ କାଣା? ସୀତା ପରି ସତୀ କେହି ନାହାନ୍ତି। ସୀତା ପରି ସତୀ କେହି ନାହାନ୍ତି। ସେହି ସୀତା ଦେବୀ ଧରିଥିଲେ ରାମଚନ୍ଦ୍ରର ନାଁ। ସାବିତ୍ରୀ ଧରିଥିଲେ ସତ୍ୟବାନର ନାଁ, ଲକ୍ଷ୍ମୀ ଧରିଥିଲେ ବିଷ୍ଣୁର ନାଁ, ପାର୍ବତୀ ଧରିଥିଲେ ଶିବର ନାଁ, ରାଧା ଧରିଥିଲେ କୃଷ୍ଣର ନାଁ। ସୀତା ସତୀ ପାଡ଼ବେଟି ପୂର୍ବଟା ନାଇଁ ଚଲେଇନ। ହେଁ? ଡାଇରେକ୍ଟ ବାଲା ତମେ କାଁ ହେଲା କହେଲ ଯେ କହ? ମୁଇଁ କାଁ ହେଲା ଯେ କହେଲି? ହଁ। ମୁଇଁ ବି କହିଦେଲି। ଜଣେ ଯଦି ପଚରାବା ବୋଲେ, "ବୁଆ, କେନ୍ କେସଟେ ପାତିଟେ ପଡ଼ିଯିବା, କାଣା ଥାନାକେ ଯିବୁ, ତୋର ଘଇତାର ନାଁ କହ" ବୋଲେ ନାଇଁ କହୁ। ଯେ ସୀତା ଭାଇ ଚଲବା ଯେ ତମେ ଛାର୍ରି ପାର୍ରି ଲୋକ ତମେ କାଁ? ରଇଖିଆ। ଆଗୋ ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ଗୃହସ୍ଥ ମତେ ପୁଛିଲ। ଶାରଦା ଅଟନ୍ତି ମୋହର ମାତା, ବିଶ୍ୱ ଅଟନ୍ତି ମୋହର ପିତା ଯେ, ଭୈରବ ମୋହର ପତି। ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ, ତୁମ ପାଦେ ମୋର ଭକ୍ତି ଶ୍ରୀପତି, ଯୁଗେ ଯୁଗେ ଥାଉ ମତି ଗୋ। ଆଶ୍ୱିନୀ ଶୁକ୍ଲ ପକ୍ଷରେ ହେଲି ଜନମ, ଆଗୋ ଆଶ୍ୱିନୀ ଶୁକ୍ଲ ପକ୍ଷରେ ହେଲି ଜନମ, ଗୁରୁବାର ଥିଲା ଦିନ ଗୋ ମୋହନ, ମୋତେ ପଦ୍ମ ଋଷି ଦେଲେ ନାମ। ଆଗୋ ବାବୁ, ଇଟା ଗଲା ମାତା ପିତା ନା, ଗୁରୁବାର ଦିନ ଜନ୍ମ ହେଲି, ମତେ ପଦ୍ମ ଋଷି ନାମ ଦେ। ଆଗୋ ବାବୁ, ତ ଛୁଆ ପିଲାକେ ପଚରାଇଥିଲ ନିକେ? ଆଗୋ ଦୂତିକା ବୋଇଲେ ନନ୍ଦ ଦୁଲ, ଆଗୋ ଦୂତିକା ବୋଇଲା ହେ ମୋହନ, ମୋର ବେଣୀ ପୁତ୍ର ନାମ କର ଶ୍ରବଣ। ଆଗୋ ରାଧା ବାକ୍ୟେ ଗଲି ତୁମ ପାଶକୁ, ସେହି ରାଧା ବାକ୍ୟେ ଗଲି ତୁମ ପାଶକୁ, ତୁମ ସଙ୍ଗେ ପ୍ରୀତି କେଳି କରିବାରୁ, କଲ୍ୟାଣକର ହେଲା ଜନ୍ମ ଗୋ ମୋହନ, କଲ୍ୟାଣକର ହେଲା ଜନ୍ମ। କଳ୍ପ କୁଞ୍ଜରେ ରତି କରିବାରୁ, କଳ୍ପ କୁଞ୍ଜରେ ରତି କରିବାରୁ, ଉଦ୍ଧବ ହେଲା ଜନମ ଗୋ ମୋହନ, ଉଦ୍ଧବ ହେଲା ଜନମ। ଆଗୋ ଉଦ୍ଧବ ଯାଇ ଇନ୍ଦ୍ର ଭୁବନେ ରହିଲେ, ଇନ୍ଦ୍ରଙ୍କର ସେବା କଲେ। ଉଦ୍ଧବ ଯାଇ ଇନ୍ଦ୍ର ଭୁବନେ ରହିଲେ, ଖଲ୍ୟକାର ଯାଇ ବିବର ଖୋଲିଲେ। ପାଣ୍ଡବଙ୍କ ରକ୍ଷା ପାଇଁ ଗୋ ମୋହନ ଖାଣ୍ଡବ ବନରେ ରହି। ବାବୁରେ, ଉଦ୍ଧବ ଦେବୀ କେନ୍ ରହେଲେ? ଇନ୍ଦ୍ର ଭୁବନେ, ଇନ୍ଦ୍ରଙ୍କର ସେବା କଲେ। ଆର୍ ଖଲ୍ଲାକରେ କାଁ କଲେ? ପଞ୍ଚୁ ଭାଇ ପାଣ୍ଡବଙ୍କର ସେବା କଲେ। ଦୁର୍ଯ୍ୟୋଧନ ରାଜା ଡରେ ପଞ୍ଚୁ ଭାଇ ପାଣ୍ଡବକେ ଲୁକେଇ ନେଲେ, ଆଉ ଗୁଟେ ଖାଲଟେ କୁଡ଼ଲେ ଯେ ସେ ଖାଲ ଭିତରେ ତାଙ୍କୁ ଲୁକାବାର ଲାଗି। ସେ ଖାଲ ଭିତରେ ଲୁକାଲେ, ଦୁର୍ଯ୍ୟୋଧନ ରାଜା 14 କୁଲରୁ ଖାଣ୍ଡବ ବନ ତ ମାଏଟ୍ ଭିତରେ ଭିତରେ ସୁରୁଙ୍ଗ ହେଇଥିଲା ହେଟା। ହେନୁ ଯେତ୍କି ମାଏଟ୍ ବାହାରଲା, ସେ ମାଏଟ୍ କାହିଁ ଗଲା? ରାମ ଭକୁଆ କି ରାବଣ ଭକୁଆ, ହେଥିଲାଗି କହେସନ୍। ତ ସେ ମାଏଟ୍ କାହିଁ ଗଲା? ଇଥର ଯେତ୍କି ଇନ୍ଦିରାବାସ ଆସଲା ନିକେ, ମୁଇଁ ଠିକା କାମ କରୁଛେଁ କି, ଠିକା ନେଇଛେଁ ଇଥର। ଆଗୋ, ତମେ ଠିକାଦାର ହେ? ହେଁ? ହଏ। ଠିକାଦାର କି ଠିକାଦାର ମାହେଜି? ଠିକାଦାର ଗୋ। ଠିକାଦାର କେନ୍ତା କରି ହେବା? ଲେଡିଜ ଲୋକ ବେଲେ ଠିକାଦାର କେ ଠିକାଦାରୀ ନି ବୋଲନ୍। କାଁ ବୋଲସନ୍? ଠିକାଦାରୀ। 1100 ଠିକା କାମ କରୁଛେଁ। ଆଗୋ, ଠିକାଦାର ତାର ମାହେଜି ବେଲେ ଠିକାଦାରୀ। ବେଲେ ଦାରୀ, ଠିକାଦାରୀ। ଦେଖୁଛ ଏଇ ରଖିଆ କେ? ହଁ, ଠିକାଦାର ବୋଲବେ କେଁ? ତମେ କାଁ ଏରା ପିଲା କେଁ? ତମର ବଂଶର ନାମ ଠିକାଦାର ବୋଇଲ। ତମେ ବେଲେ ଲେଡିଜ ଲୋକ ବେଲେ ଠିକାଦାରୀ ନି ହୁଏ କେଁ? ରଖିଆ, ମୁଇଁ ଠିକା କାମ କରୁଛେଁ। ସେ ଯେତ୍କି ମାଏଟ୍ ନେ କେଁ, ସେ ଯେତ୍କି ମାଏଟ୍ ଇନ୍ଦିରାବାସ ନ ଲଗେଇଦେଲି, ତାପରେ ବାକିଟା ଯାହା ପାଏନ୍ ବର୍ଷା ହେଲା ଗୋ ଏଇଥର। ବାବୁରେ ଠିକାଦାର। ଯାହା ବର୍ଷା ହେଲା, ସବ୍ ପାଏନ୍ ଉହଲେଇ ନେଇକରି ଆମର୍ ତେଲ୍ ନଦୀ ନେ ଫିରିଗଲା, ଉହଲେଇ ନେଇଗଲା। ଯେନ୍ଟା ପଚରୁଛୁ ହେନ୍ତା ବାତରେ କହ, ନାହେଲେ ମୋର୍ ମାଇ ଜାନି ଦେବ ଯୋ। ମାଏଟ୍ ପଚରାଲ, ମାଏଟ୍ ତ କହଲି, ଆର୍ କାଣା ସେ କହଲି, ଖାଇବ କାଁ ବୋଇଲି? ଆଗ ବ୍ରହ୍ମାଙ୍କ ବାମ ଅଙ୍ଗରୁ ମାରିଲେ ଶର, ସେ ବ୍ରହ୍ମାଙ୍କ ବାମ ଅଙ୍ଗରୁ ମାରିଲେ ଶର। ରକ୍ଷ ଭକ୍ଷ ଦୁହେଁ ଜନ୍ମ ହେଲେ ଅସୁର, ରକ୍ଷ ଭକ୍ଷ ଦୁହେଁ ଜନ୍ମ ହେଲେ ଅସୁର। ରକ୍ଷ ଯେ ମାଟିକୁ ରକ୍ଷଣ କଲା, ଭକ୍ଷ ଯେ ମାଟିକୁ ଭକ୍ଷଣ କଲା। ମୋହନ ମୁଇଁ ତ ତୋର ଆଗେ ଦେଲି ପ୍ରମାଣ। ଆଗ ଯେବେ ଅବିଶ୍ୱାସ ହେବ ମନରେ, ଭାଗବତ ଯାଇ ଦେଖିବ ଥରେ, 72 ପୃଷ୍ଠାରେ ଅଛି ପ୍ରମାଣ, ମୋହନ ଗୋ। ଲେଖେ ଜମିଦାର ହୀନ। ସଖା, ଇଟା ଆମର ଥିବ। ଇଟା ଆମର ଧୁତି। ମତେ ଆର୍ ନାଇଁ ବୋଲତନ। ତମେ ଯେନ୍ ଜଙ୍ଗଲର କୁଲିଆ, ସେ ଜଙ୍ଗଲର ବାଘ ମୁଇଁ ହେ। ମତେ କାଣା ତମେ ଭୁରତାମି ବୋଲସ? ତମର ଏନ୍ତା ଟିକେ ମୁଇଁ ବହୁତ ଭୁରତାସି। ଯେ ମତେ ତ ଦୂତୀ ବୋଲି ଚିହ୍ନି ନାଇଁ ପାରଲ। ତମର ମା କିଏ, ତମର ବୁଆ କିଏ, ତମର ଘଇତା କିଏ, କେନ୍ ଗାଁନ ଜନ୍ମ ହେଲ, ସବୁ ପଚରାଲ, ମୁଇଁ କହିନେଲି। ତମର ଏନ୍ତା କୃଷ୍ଣ ଡ୍ରେସ ପିନ୍ଧିକରି, ଏନ୍ତା ବଂଶୀ ବାଡ଼ି ଧରିକରି, ଏନ୍ତା ମୟୂର ଚଞ୍ଚକା ପିନ୍ଧିକରି, ଆମର ଇ ଟିକରାପଡ଼ା ନ, ଇ ଶିବତୁଲା ନ, ଆର୍ ଆମର ବଲାଙ୍ଗୀର ନୂଆ ବସ୍ ଷ୍ଟେସନ ନ ଭିକ୍ ମାଗି ମାଗି ବୁଲୁଥିସନ୍ ଜରି ବେଟି ବେଟି, ହେ କୃଷ୍ଣ ତମେ ନୁହେଁ ସେ ତ? ଅରିଜିନାଲ ବାଲା ଗୋ। ତୋର ଏନ୍ତାଟା ପଟେ ବେଗ ଧରିଥିସି ଆର୍ ଦୁକାନ ଦୁକାନ ବୁଲୁଥିସି ଆର୍ ବସ୍ତା ଧରିକି ଜରି ବେଟି ବେଟି। ହେଟା କେତେ ଜରି ପଡ଼ିছে ସକାଲୁ ବେଟବ, ହେଁ? ହଁ ଗୋ, ହଁ। ଯେ ଶୁନ ତ, ତମେ ଯଦି ପ୍ରକୃତରେ ଶ୍ରୀ କୃଷ୍ଣ ଚନ୍ଦ୍ର କି 14 15 ଯେ କିଏ ଜାନେ, ତମେ ଯଦି କୃଷ୍ଣ ଆଏ, କାର୍ତ୍ତିକ ମାସେ କାଲୀ ପୂଜା ବି ହେସି, ଆଉ ଗିରି ଗୋବର୍ଦ୍ଧନ ପୂଜା ବି ହେସି। ଛୁଆ ଲୋକ କହିଦେଲା ଯେ କାଁ ହେଲା ଗୋ? ଛୁଆ ଲୋକ ଗୁଁ ଖାଇବ, ଖାଇବ କାଏଁ? ବୁଝଲା, ଛୁଆ ଅଛେ କି ନି? ହେଟା ଛୁଆ ଛୁଆ ଏ, କଥା ଛୁଆ ନୁହେସି। ହଁ, ହଁ। ଆଗୋ, ତ ଗିରି ଗୋବର୍ଦ୍ଧନ ପୂଜା ହେସି। କୋଟି କୋଟି ପାହାଡ଼ ପର୍ବତ ଅଛି। ସବୁ ପୂଜା ହେସି, ଆଗୋ ଘଇତା ପୂଜା କେବେ ହେସି ଗୋ? ଘଇତା ପୂଜା ସାବିତ୍ରୀ ବ୍ରତ ନୁହେସି? ଜ୍ୟେଷ୍ଠ ମାସେ। ଘଇତା ପୂଜା ଅଲଗା ଫେର। ଯେ କୋଟି କୋଟି ପାହାଡ଼ ପର୍ବତ ଅଛି, କୌଣସି ପାହାଡ଼ ପର୍ବତ କେ ନାଇଁ ଟେକି କରି କୃଷ୍ଣ ଭଗବାନ ଗିରି ଗୋବର୍ଦ୍ଧନ ପାହାଡ଼ କେ କାଁ ହେଲା ଟେକିଥିଲେ? ହେଟା ଉଶାସ ଲାଗୁଥିଲା ଯେ। ଆରୁ ସେ ପୂଜା କାଁ ହେଲା ଯେ କଲେ, କାଁ କରି କଲେ, କିଏ କରିଥିଲା? କଲା କାହ୍ନୁ ବସି ଧରି ମୋର ନୀଳ ରତନ। ହଏ ଗୋ ଗଉଡ଼ ପିଲା, ଇ 80 ବର୍ଷିଆ ନୀଳ ରତନ। ବର୍ଷ କେନ୍ ବାଢ଼ି ଯାଉଛେ ବାବୁ। କଥା ପଦେ ପଚାରିବି ଧନ, କହିଦେବ ନ। କଲା କାହ୍ନୁ ବସି ଧରି ମୋ ନୀଳ ରତନ। ବେଣୁଧର ନୀଳ ରତନ। କଥା ପଦେ ପଚାରିବି, ମତେ କହିଦେବ ନ। କଥା ପଦେ ପଚାରିବି, ମତେ କହିଦେବ ନ। ଗୋବର୍ଦ୍ଧନ ପୂଜା କେ କରିଦେଲା, ରାଜା ଗୋବର୍ଦ୍ଧନ ଟେକିଲା ଗୋ, ସେ ଗୋବର୍ଦ୍ଧନ ଟେକିଲା। ଗୋବର୍ଦ୍ଧନ ପୂଜା କେ କରିଦେଲା, କେ କରି ଗୋବର୍ଦ୍ଧନ ଟେକିଲା ଗୋ, କରି ଗୋବର୍ଦ୍ଧନ ଟେକିଲା। କଲା କାହ୍ନୁ ବଇଁଶୀ ଧରିବ ନୀଳ ରତନ, ବେଣୁଧର ନୀଳ ରତନ। କଥା ପଦେ ପଚାରିବି, ମତେ କହିଦେବ ନ। କଥା ପଦେ ପଚାରିବି, ମତେ କହିଦେବ ନ। ଯେ ଗିରି ଗୋବର୍ଦ୍ଧନ ପୂଜା କଲେ, କାଁ କରି ସେ ପୂଜା କଲେ? ସେ ପୂଜା ସର୍ବପ୍ରଥମେ କିଏ କରିଥିଲେ? ଯେ ଇ କଥା କହେଲେ ମୋର୍ ମାଇ କାଇଁ ଦେବ? ପହଲା ତାହେଲେ କହ ତାହେଲେ ତ ଗୋ, ଚଉଲ ନାଇଁ ଲଗାବାର, ଭାତ ଦେବ ଖାଇମି ବୋଲବାଟା ମହା ମୁସ୍କିଲ ଗୋ। ସତେ ଏନ୍ତା ତ? ଆଗୋ। କହ ତାହେଲେ, ତମେ କହ ଗୋ। ବାବୁରେ, ବେଲେ କଥା କହିଦେମା। ଯାହା ଜାଣିଥିବା କହିଦେମା, ମାଇ କାଇଁ ଦେବେ ଇହାଦେ। ଦେଖ, ତୁଇ ହସଲେ ନା। କିଏ ତମକୁ ଦେଖିକରି ମତେ ହସା ଲାଗୁଛି। ଦାଁତି, ଦାଁତ ଦେଖ ତ, ଦାଁତ। ତୋର ଦାଁତ ବୋଲେ ପୁରା କୁଲୁ ଦାଁତ ବାଗି ଟିକେ ନାଇଁ। ବାବୁରେ, ସଖା, ଟିକେ ମନ ଧ୍ୟାନ ଦେଇକି ଶୁଣ ତୁତି। ଶୁଣୁଛେଁ। ଆଗ ଶୁଣ ଶୁଣ ପ୍ରାଣଧନ ଦେଇ କରି ମନ। ତ୍ରେତୟା ଯୁଗର କଥା କର ଗୋ ଶ୍ରବଣ। ତ୍ରେତୟା ଯୁଗର କଥା କର ଗୋ ଶ୍ରବଣ। ସଖା, ତ୍ରେତୟା ଯୁଗରେ କାଣା ହେଇଥିଲା? କାଣା ହେଇଥିଲା? ଆଗୋ ରାମ ଲକ୍ଷ୍ମଣ ସୀତା ଯେ ଗଲେ ବନବାସ। ଆର୍ ସୀତାକୁ ଚୋରାଇ ନେଲା ଲଙ୍କାର ନରେଶ। ତ ଯେତେବେଲେ ରାମ ଲକ୍ଷ୍ମଣ ସୀତା ପିତୃ ସତ୍ୟ ପାଲି କରି 14 ବର୍ଷ ବନବାସ ଯାଇଛନ୍, ବନବାସ ଯାଇଛନ୍। ସୀତାକେ ରାବଣ ଚୁରେଇ ନେଇଗଲା। ଯେ ସୀତାକେ ରାବଣ ଚୁରାଲା। କୁଦିଲିଆ ପଲାଲା। ତାର ମା ଘରକେ ଯାଇଥିଲା ସୀତା। ସୀତା ଉଡ଼େଇ ନେଇଥିଲା ରାବଣକେ। ଆଗୋ, ସୀତା ରାବଣର ଝି ଜାଣିଛ କି ନି? ଜାଣିଛ ତ? ତ ଯେତେବେଲେ ସୀତାକେ ନେଇଯାଇଛେ, ସେ ରାବଣକେ ମାରବା ଗଲେ ସପ୍ତ ସିନ୍ଧୁ ଦେଇକି ଯିବାର ପଡ଼ବା। ଯେ ଏତେ ବାନର ସେନା ଥିଲେ ଯେ ଇମାନେ ବାଧ୍ୟ ଏକା ସେତୁ ବନ୍ଧ ବାନ୍ଧବାର ପଡ଼ବା। ତେ ସଖା, ହନୁମାନକେ କାଁ ବୋଇଲେ? ଆରେ ଆରେ ହନୁମାନ, ମୋର କଥା ମାନ। ଯାଇକରି ପାହାଡ଼ ପର୍ବତ ଧରି ତୁଇ ଆସନ। ତ ଯେତେବେଲେ ସେତୁ ବନ୍ଧ ବାନ୍ଧଲେ, ମନ୍ଦରଗିରି ଆର୍ ନୀଳଗିରି ଦୁଇଟା ପର୍ବତ ଅଗଲି ଯାଇଥିଲା। ମନ୍ଦରଗିରି ଆଉ ନୀଳଗିରି। ହଏ, ହଏ, ହଏ। ତ ନୀଳଗିରି ତ ଜାନିଛ, ନୀଳକନ୍ଦରେ ଅଛନ୍ ଇହାଦେ। ହଁ, ହଁ, ଭଗବାନ ଅଛନ୍ ଜଗନ୍ନାଥ ମହାପ୍ରଭୁ। ହଁ, ହଁ, ହଁ। ଆର୍ ମନ୍ଦରଗିରି କାଣା, ଗିରି ଗୋବର୍ଦ୍ଧନ ଅଲଗାଟା, ହେଟା ପଛେ ହେଇଛେ। ହଁ, ହଁ। ପହେଲା ମନ୍ଦରଗିରି ହେଇଥିଲା। ତ ସେ ଜାଗାରେ ରାମଚନ୍ଦ୍ର ଭଗବାନ କହିଲେ, କାଁ କହିଲେ? ଯେ ମୁଇଁ ପାଦେ ତତେ ନି ମାନେ, ଦ୍ୱାପର ଯୁଗେ କୃଷ୍ଣ ଇନ୍ଦ୍ର ବିବାଦ ହେବା, 7 ଦିନ 7 ରାତ ବର୍ଷା ହେବା, ସେ ସମୟ ମୁଇଁ ଟେକିବି ବୋଲି ଭଗବାନ କହିଥିଲେ। ଆଗୋ ଅବିଶ୍ୱାସ ଥିଲେ ଦେଖ ଏ ରାମାୟଣ ଗୋ ପୁରାଣ, ଏ ରାମାୟଣ ପୁରାଣ କଥା ଇନ ଶିବଚର ରଚନ। ତ ଗିରି ଗୋବର୍ଦ୍ଧନ ପର୍ବତ କେନ୍ତା କରି ହେଲା? ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ଗୋମତ ପର୍ବତ ବୋଲି ଗୋ, ସଖୀ ଅଟଇ ତାହାର ନାମ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ତ ଦୂତୀ ଗୋ, ଆର୍ କାଣା ହେଇଛେ ଜାନିଛ? ଆର୍ କାଣା ହେଇଛେ? ଆଗୋ ଦିନେ ମଧୁ ଦତ୍ତା ତହି ଗୋ, ସଖୀ ମୃଗୟାକୁ ଥିଲେ ଯାଇ। ଯେ ଦିନେ ମଧୁଦତ୍ତ ମୃଗୟାକେ ଯାଇଛନ୍, ମାରି ଏକ ମୁଷ୍ଟି ଆଗୋ ବିମ୍ବାବତୀ ଆଣିଲେ ମୁଷ୍ଟି ମାରିଣ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ତ ବାବୁରେ, ଗୁଟେ ବିଧା ପିନ୍ଧିଲେ ଆର୍ ଖଡ଼େ ଧରିକରି ଆସିଲେ। ଧରିକରି ଆସୁଛନ୍, ଆସୁଛନ୍। ହଁ। ତ କାଣା କଲେ ଜାନିଛ କେଁ? କାଁ କଲେ? ଆର୍ ବିସ୍ମିତ ହୋଇଣ ଫୋପାଡ଼ି ଦିଅନ୍ତେ ହେଲେ ଗିରି ଗୋବର୍ଦ୍ଧନ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ହେଲେ ଗୁଟେ କଥା ରେ ବାବୁରେ, ଆଗୋ ଦୀର୍ଘ ପୁସ୍ତ ତାର ଉଚ୍ଚ ଗୋ, ସଖୀ 10 ଯୁଣ ଯେ ପ୍ରତ୍ୟକ୍ଷ। ଆଗୋ, କେନ୍ତା ହିସାବେ ଲୋଡ଼ି ଦଉଛ ଯେ ବୁଝି ବି ନାଇଁ ହେବାର, କେତେ ଉଚ୍ଚ ବଏଲ? ଦୀର୍ଘ ପ୍ରସ୍ତ ବୋଲି ପୁରାଣରେ ଲେଖା ହେଇଛେ। ହଁ, ହଁ, ହଁ। ଆଗୋ ଦୀର୍ଘ ପ୍ରସ୍ତ ତାର ଉଚ୍ଚ ଗୋ, ସଖୀ 10 ଯୁଣ ଯେ ପ୍ରତ୍ୟକ୍ଷ। ଆହା! ହଁ, ଏନ୍ତା କଲେ କଲେ ୟା କରୁଛ, ଲୋଡ଼ି ଦଉଛ। ମୁଇଁ ବୁଝି ନାଇଁ ପାରବା, ମୁଇଁ କାଁ ବୁଝମି, ଇଆଡ଼େ କହେଲେ ଇଆଡ଼େ ଉଡ଼ି ଯାଉଛି। ତମର କାନେ ଅଭି କହବ, ଅକ୍ଷର କଲ ହୋ, ଧାଡ଼ି ଛାଟ ହୋ। ଶୁଣ ସଜନୀ ଗୋ, ଗୋମତ ଋଷି ଆଶ୍ରମ। ଶୁଣ ସଜନୀ ଗୋ, ଚାରୁ ହାସିନୀ ଗୋ, ଗୋମତ ଋଷି ଆଶ୍ରମ। ବାବୁରେ, ଯେ ଗିରି ଗୋବର୍ଦ୍ଧନ ହେଇଗଲା, ନାଇଁ କି? ସେ କୁଞ୍ଜବନରେ ଭଗବାନ ଲୀଳା କରିଥିଲେ। ଲୀଳା କରିଥିଲେ। ଯେ ସଖା, ଗିରି ଗୋବର୍ଦ୍ଧନ ପୂଜା କିଏ କରିଥିଲା? ଆର୍ କାଁ ହେଲା ଯେ କହିଲେ? କାଁ ହେଲା? ଆଗୋ ଶୁଣ ଶୁଣ ସଜନୀ ଗୋ, ଦେଇ କରି ମନ। ଯାହା ପୁରାଣେ ପ୍ରମାଣ ଶୁଣ ଗୋ ମୋର ଧନ। ବାବୁରେ, ଆଗୋ ଗୋପପୁର ସତେ ଦୂତୀ ଇନ୍ଦ୍ର ପୂଜା କଲେ। ଦୂତୀ ଗୋ। ହଁ ଗୋ। ଗୋପପୁରେ ଇନ୍ଦ୍ରକେ ପୂଜା କରୁଥିଲେ। ଇନ୍ଦ୍ର ପୂଜା କଲେ, କାଁ କରି କଲେ ହେଟା? କାଁ କରି ବେଲେ ଚାଷୀ ଲୋକ, ହଁ, ଗାଏ ଦାମୁର କେତନି କେତେ, ହଁ, ପାଏନ୍ ଯଦି ବର୍ଷିବା, ହଁ, ଖାଇବେ ପିଇବେ ଅଚିନ୍ତା ରହିବେ ବୋଲି। ଓ, ଚାଉଲ ଶାଗ ନାଇଁ ହୁଏ, ଧାନ ଚାଉଲ ନାଇଁ ହୁଏ, ସବ୍ ମରିଯିବା। ହଁ, ହଁ। ତାପରେ ଇଆଡ଼େ ଗାଏ ଗୋରୁ ବି ମରିଯିବେ। ସେଥିଲାଗି ଇନ୍ଦ୍ର ପୂଜା କଲେ। ଆର୍ ସେ ସମୟେ କୃଷ୍ଣଚନ୍ଦ୍ର ଜନମ ହୋଇଲେ। ଯେ କୃଷ୍ଣ ଭଗବାନ କହିଲେ, ଗୋ ପିତା, ତୁମେ କାହାକେ ପୂଜା କରୁଛ ଇଟା ବୋଇଲେ। ହଁ। ତ ସେ ସମୟ ନନ୍ଦ ରାଜା ବୋଇଲେ ନି ହେଇପାରେ। ହଁ। ନନ୍ଦ ତାର ଟାଇଟିଲ ବର୍ଗ ତାକ। ହଁ। ତାର ନାଁ ହେଲା ସୁବାହୁ ନନ୍ଦ। ତ ସେ କହେଲା, ଗୋ ପିତା, ତୁମେ କାହାକେ ପୂଜା କରୁଛ ଯେତେବେଲେ ବୋଇଲେ, ତ ନନ୍ଦ ରାଜା କାଁ ବୋଲି କହୁଛନ୍? କାଁ ବୋଲି କହୁଛନ୍? ତ ଇନ୍ଦ୍ରକେ ପୂଜା ଯଦି କରମା, ଆମର ଗାଏ ଦାମୁର ଭୁକା ମରିଯିବେ, ଘାସ ନି ହୁଏ। ବିଲକୁଲ। ଧାନ ଚାଉଲ ହେଇ ନି ପାରେ। ହଁ। ତ ସେଥିରେ ପୂଜା କରୁଛୁ ବୋଇଲେ। କୃଷ୍ଣ ଭଗବାନ କାଁ ବୋଇଲେ? ହେ ଇନ୍ଦ୍ରକେ ଇନ୍ଦ୍ର ପଦ ଦେଇଛେ କିଏ? ମୁଇଁ ଦେଇଛେ। ହେ ବ୍ରହ୍ମାକେ ବ୍ରହ୍ମା ପଦ ଦେଇଛେ କିଏ? ମୁଇଁ ଦେଇଛେ। ତ ତାର କଥା ନି ବୁଝଲେ। ଛୁଆ ଲୋକର କଥା ଶୁନବେ କେ? ହଁ। ଆର୍ ନି ମାନି କରି ସତେ ଇନ୍ଦ୍ର ପୂଜା କଲେ। ସେ ସବୁ ଭୋଗ ରାଗ କୃଷ୍ଣ ତ୍ୟାଗି ଦେଲେ। ବାବୁରେ, ତ ଯେତେବେଲେ କୃଷ୍ଣ ଭଗବାନ ଖାଇ ଦେଇଛନ୍, ନାରଦ ଯାଇକରି କହିଦେଲେ କାହାକେ? ଇନ୍ଦ୍ରକେ। ତୋତେ ଆର୍ ପୂଜା ନି କରନ୍ତି, କେନ୍ତା କରିବୁ ଦେଖ ବୋଇଲେ। ହଁ। ଆଗୋ ସ୍ୱର୍ଗ ଥାଇ ଇନ୍ଦ୍ର ଦେବ ସବୁ ଦେଖୁଥିଲେ। ମର୍ତ୍ତ୍ୟପୁରକୁ ଆସି କୃଷ୍ଣକୁ ନେଇଗଲେ। ସଖା, ତ ଯେତେବେଲେ ସ୍ୱର୍ଗ ଦେଖୁଛନ୍, ମର୍ତ୍ତ୍ୟକେ ଆସିକରି କୃଷ୍ଣକେ ନେଇଗଲେ, ଆରେ କାଦମ୍ବିନୀ ରସ ପିଇବା ଲାଗି ଦେଇଥିଲେ, ଯଦି ପିଇକରି କୃଷ୍ଣ ଭଗବାନ ଶୁଇଦେବେ ବେଲେ ମୁଇଁ 7 ଦିନ 7 ରାତ ବର୍ଷା କରମି ଆର୍ ଗୋପପୁରକେ ଉହଲେଇ ଦେମି, ମୋର୍ ପୂଜା ନି କରବାର୍ ବୋଲିକରି। ବେଶ, ବେଶ। କାଁ କଲେ? କାଁ କଲେ? ଆଗୋ 7 ଦିନ 7 ରାତି ବରଷା କରିଲେ। ସେ ସମୟେ କୃଷ୍ଣଚନ୍ଦ୍ର ଗିରି ଟେକିଥିଲେ। ବାବୁରେ, ଯେତେବେଲେ 7 ଦିନ 7 ରାତ ବର୍ଷା କଲା, କୃଷ୍ଣ ଭଗବାନ ହେଲେ ଅନ୍ତର୍ଯ୍ୟାମୀ ପୁରୁଷ, ଯେ କି ଅନ୍ତର କଥା ଯେ ଜାନି ପାରସି, ତାହାକେ ଅନ୍ତର୍ଯ୍ୟାମୀ ପୁରୁଷ କହେସନ୍। ତ ଇନ୍ଦ୍ରର କଥା ଜାନି ପାରଲାରୁ ଆସିକି ଯେତେବେଲେ ଗିରି ଗୋବର୍ଦ୍ଧନ ଟେକିଦେଲେ, ତ ସେ ବର୍ଷା କିଛି କରି ନି ପାରଲା। ହେ ଜାଗାରେ ଗିରି ଗୋବର୍ଦ୍ଧନ ପୂଜା କରିଥିଲେ ତାର ପରେ। ବାବୁରେ, ଆଗୋ ଅବିଶ୍ୱାସ ଅଛି କି ଯଦି ଦେଖ ଗୋ ଲୀଳା ପୁରାଣ। ଏ ଗୋ ଲୀଳା ପୁରାଣର କଥା, ଏ ନବଦ୍ୱୀପର ରଚନ। ବୋଲେ ଏଇଟା ଗୋପ ଲୀଳାରେ ଅଛି। ଯେନ୍ ଗୋପ ଲୀଳା ବୋଲୁଛେ। ଏ ବାବୁ, ଏ ଟୁନା। ଇହାଦେ ଯେନ୍ ଗୋପ ଲୀଳା ବାହାରୁଛେ, ଇଥି ପାଇଁ ଜାନ୍ ଜୁହ୍ନାଟା ତ ସେ ପାଇବା। ଯେ 7 ଦିନ 7 ରାତ ବର୍ଷା ହେଲା, କୃଷ୍ଣକେ ନେଇଗଲେ ବୋଲ ଇନ୍ଦ୍ର। ଯେ 7 ଦିନ 7 ରାତ ବର୍ଷା ହେଲା। ହେଲା। ଯଦି ବର୍ଷା କଣ୍ଟିନ୍ୟୁ 12 ଘଣ୍ଟା ହେଇଯିବା, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଅଧା ଭାସିବା। ଆଉ ଯଦି 24 ଘଣ୍ଟା ବର୍ଷା ହେଇଗଲେ, ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ କାଣା, ହେ, ବରଗଡ଼ର ବି ଅଧା ପଲେଇ ଯିବା, ସୋନପୁର ଡିଷ୍ଟ୍ରିକ୍ଟ ବି ଭାସି ଯିବା। ତମର ଗାଁରେ ତମେ ଚୌକିଦାରୀ କରସ। ଚୁପ୍। କହ, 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 କହ। 7 ଦିନ 7 ରାତ ଯଦି ବର୍ଷା ହେଲା, ଯମୁନା ବି ନେଇ ଉହଲିଲା, କି ଗୋପପୁର ବି ନେଇ ଉହଲିଲା, ସେ 7 ଦିନ 7 ରାତିର ବର୍ଷା କାହିଁ ଗଲା? 24 ଘଣ୍ଟା ବର୍ଷା ହେଇଗଲେ ତ ବାତ୍ୟା ହେଇଯାଉଛି। ପାନି ବର୍ଷିଲେ ବାବା, ନି ଉହଲି ଯିବା ବାବା। ହେନ୍ତା ଉହଲି ଗଲା। କାଣା ଉହଲି ଗଲା? ଉହଲି ଗଲା। ହେଟା ତମର ପଏତଲ ବୁଝାବ। ଶୁଣ ତ, 24 ଘଣ୍ଟା ବର୍ଷା ହେଇଗଲେ, ଇଥର ବଲାଙ୍ଗୀରେ କେନ୍ତା ବର୍ଷା ହେଲା ବୁଆ, ଠିକାଦାର ପଡା ସବୁ ଅଧା ବୁଡି ଯାଇଥିଲା। ତ ହେନ୍ତା 7 ଦିନ 7 ରାତ ବର୍ଷା ହେଲା, ଯମୁନା ବି ବଢ଼ି ନାଇଁ ହେଲା। କି ଗୋପୁର ବି ନାଇଁ ବଢ଼ି। ଗୋପୁର ବି ନାଇଁ ବଢ଼ି। ଯେ ଇ କଥା କହିଲେ ମୋର୍ ମାଇ କାଇଁ ଦେବ କାଏଁ? ପହେଲା କହ ତାଲି। ସତ୍ କହୁଛ? ତମର ମୁଡ୍ ଖାଇବ ଗୋ। ଇ ମୋର୍ ଗଜଗମନି, ମୋର୍ ଗେହ୍ଲେଇ ରାନୀ ଗୋ। ଏ ମତେ କରି ଦେଖା ତୋ ରଜା। ରଜା। ଏ ତୋର କହଲି କଥା ଲାଗେ ସୁରତା ତୁତି, ତୁଇ ମୋର୍ ଛାତିର୍ କଲଜା। ମତେ କେତେ ଭଲ ପାସ ଯେ ମୁଇଁ ଜାନସି। ନାଇଁ, ହେଁ। ବାବୁରେ, ଏ ତୋର କହଲି କଥା ଲାଗେ ସୁରତା ତୁତି, ତୁଇ ମୋର୍ ଛାତିର୍ କଲଜା। ଏ ମୋର୍ ଗଜଗମନି, ମୋର୍ ଗେହ୍ଲେଇ ରାନୀ। ଏ ମୋର୍ ଗଜଗମନି, ମୋର୍ ଗେହ୍ଲେଇ ରାନୀ ଗୋ। ଏ ମତେ କରି ଦେଖା ତୋ ରଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ବାବୁରେ, ଆଗୋ ସାତ ରାତି ସାତ ଦିନ ବର୍ଷିଲା ଇନ୍ଦ୍ର ରାଜନ, ବର୍ଷିଲା ଇନ୍ଦ୍ର ରାଜନ। ତ ଯେତେବେଲେ ସାତ ଦିନ ସାତ ରାତ ବର୍ଷା ହେଇଯାଇଛେ, ବାସ୍, ବାସ୍। ଆଗୋ ସେ ଯେତେ ଜଳ ଗୋ ଦୂତୀ ଯେଉଁ ଆଡ଼େ ଗଲା। କେଉଁ ଆଡ଼େ ଗଲା? ହେ ଜଲର କଥା କହିଲେ ଲାଗବା ମଜା। ହେ ଜଲର କଥା କହିଲେ ଲାଗବା ମଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ତ ବାବୁରେ, ଦିନେ କାଣା ହେଇଥିଲା? ଆଗୋ ତ୍ରେତୟା ଯୁଗର ବୀର, ସେ ଅଗସ୍ତି ମୁନିବର, ସେ ଅଗସ୍ତି ମୁନିବର। ଦିନେ ତ୍ରେତୟା ଯୁଗେ ଅଗସ୍ତି ମୁନି କାଁ କରିଥିଲେ ବାବୁରେ? କାଁ କରିଥିଲେ? ଆଗୋ 21 ଦିନ ଗୋ ସେ ଅନ୍ନ ଖାଇଥିଲେ। 21 ଦିନ? ହଁ। 21 ଦିନ ତ ଖାଲି ଭାତ ଖାଉଥିଲେ ନ? ହଁ, ୱାହୋ। ସେଟା ସୀତା ଦେଇଥିଲେ ଲାଗଲା ମଜା। ସେଟା ସୀତା ଦେଇଥିଲେ ଲାଗଲା ମଜା। ଏ ତୋର କହଲି କଥା ଲାଗେ ସୁରତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତୋର କହଲି କଥା ଲାଗେ ସୁରତା ରେ, ତୁଇ ମୋର୍ ଛାତିର୍ କଲଜା। ତ ବାବୁରେ, ଯେତେବେଲେ